ମାମୁକୁ। ମୋର୍ ନାଁ କାଁ କହେଲେ କାଁ କରବ? ମା, ହେତେ ଦରକାର ପଡଲେ ନାଇଁ ଛାଡ଼ମି ରେ। ହଁ? ହେ। ଫେର୍ ବି କାଁ କରବ କହ ତ? ହେତିରେ କବାର ବୁତା ଅଛେ ମୋର୍। ମାମୁଁ ଗୋ, ହେନ୍ତା ହେଲେ ଶୁନ ଗୋ ପିଲା। କହିଦେ ରେ ମାର ମୋର ମା ଗୋ। ମତେ ଯେନ୍ ସୁରେ ସୁତ୍ରେ ନାଇଁ ନେବା, ହେନ୍ ନାଇଁ ଲାଗ୍ବା ଗୋ ମାମୁଁ। କାଁ କରବୁ ରେ ମା, ଦେଖ ତ, ମୋର୍ 15, 13 ମୁଇଁ ଅଛେଁ। ଆରେ ବିଚରା 4 ଦିନ ହେଇଯାଉଛେ। ହେଥିର୍ ଲାଗି ଆଲକାସୋଲ ଟିକେ ପିଅ ଯେ ତୁମର ତାକତ ଆଏବା ବୋଲୁଥିଲି। ନାଇଁ ଲାଗିଲେ ଶୁନ ତ, ମୋର ଡାଇଲଗ ବାଲା ସରିଗଲା କଥା। ହେଲା ଗୋ ପିଲା। ହାୟ ଲାଗୁଛେ। ପୁରା ପରଛା ଲାଗ୍ବା ରେ ମା। ହେନ୍ତା ହେଲେ ଶୁନ ଗୋ ମା। ଏ ଜାନୁ କଥା ମୋର୍। ହଏ, ହଏ। ଡେଞ୍ଜର ମାନେ ବିପଦ ତୋର ପୁର ମୁଡେ ବୁତେଇକିରି ଅଛେ। ମାମୁଁ ଗୋ, ମାମୁଁ ଗୋ ମୋର। ଏ ମୋର ମାମୁଁ ଗୋ ମୋର। ଶୁନବୁ ବୋଇଲେ ଶୁନ ଗୋ ମାମୁଁ। ନାଁଟା ମୋର। ଆର୍ ଶୁନବୁ ବୋଇଲେ ଶୁନ ଗୋ ମାମୁଁ, ନାଁଟା ମୋର। ମାମୁଁ ଗୋ, ମାମୁଁ ଗୋ ମୋର, ଏ ମୋର ମାମୁଁ ଗୋ ମୋର। ମାମୁଁ ଗୋ ମୋର, ଏ ମୋର ମାମୁଁ ଗୋ ମୋର। ଶୁନବୁ ବୋଇଲେ ଶୁନ ଗୋ ମାମୁଁ, ନାଁଟା ମୋର। ଶୁନବୁ ବୋଇଲେ ଶୁନ ଗୋ ମାମୁଁ, ନାଁଟା ମୋର। ନାଁଟା ମୋର ପିଙ୍କୁ କହଁର, ତୋର ଭାରେ ମୋରି ଘର। ନାଁଟା ମୋର ପିଙ୍କୁ କହଁର, ତୋର ଭାରେ ମୋରି ଘର ଗୋ, ମୋରି ଘର। ପଞ୍ଚାୟତ ବ୍ରାହ୍ମଣୀପାଲି, ଜିଲ୍ଲା ବୌଦ୍ଧ। ପଞ୍ଚାୟତ ବ୍ରାହ୍ମଣୀପାଲି, ଜିଲ୍ଲା ବୌଦ୍ଧ। ଶୁନବୁ ବୋଇଲେ ଶୁନ ଗୋ ମାମୁଁ, ନାଁଟା ମୋର। ଶୁନବୁ ବୋଇଲେ ଶୁନ ଗୋ ମାମୁଁ, ନାଁଟା ମୋର। ତୋର ହେନା ଗାଁ ନାଇଁ ଚଲେ ରେ ମା। ହେଟା ତୋର ହେନା ଗାଁ କିନି ତୋର ଘରର ଉଛନାରେ ଖୁଚି ଦେଇଥିବୁ। ମାମୁଁ ଗୋ। ଓ ମା! ଗାଁ ପହଲେ ନା ଗାଁ କଲି ଗୋ ପିଲା। ହେ। ଫେର କାଁ ଯେ ନାଇଁ ହୁଏ ବୋଲଛ? ତୋର ହେନା ଗାଁ ନାଇଁ ଚଲେ। ମା, କେନ୍ଟା କହେମି ସେ? ତୋର ଯେନ୍ନିକେ ଯେ ଆଇଛୁ ହେ ତାର ଅରିଜିନାଲଟା ଦରକାର। ମାମୁଁ ଗୋ। ଓ। କାଁ ହେଇଛେ ଜାନିଛ? କହ, କହ। ହାଁ? ମୋର୍ ନାଁ ଗାଁ ଅରିଜିନାଲଟା କହେଲେ ଯେ ବିଶ୍ୱାସ କରବ? ତାରପରେ ଯେ ହେଲା। ତାରପରେ ଯାଇକିରି। ହେ। ମାମୁଁ ଗୋ। ଓ, ଓ। କଥା ଗୋ ମାମୁଁ। ହେ। ହାଁ? ଇଟା ସୁରେ ସୁତ୍ରେ ନାଇଁ ଯିବାର, ମତେ ତ ଟିକେ ବି ବିଲକୁଲ ଭଲ୍ ନାଇଁ ଲାଗବା ଗୋ ମାମୁଁ। ଆର୍ ଘରେ ସିଧା ସିଧା ଦେଲି ନ କହି। ଆଗୋ, ତତେ ଛାଡ଼ି ଗୋ ମୁଇଁ ନାଇଁ ପାରେ ରହି। କାହାକେ, କାହାକେ, କାହାକେ? ଆଁ? ଗଲେ ମୋର୍ ପଛେ ପଛେ ଯାଏସନ୍ ଗୋ ମାମୁଁ, ଆର୍ ଘିଚି ଦେଇକି ଛାଡ଼ି ଯେତନ୍ ଯାଏସି ତାଇଁ ପଲେଇ ଯାଏସି ଗୋ ପିଲା। ଇ ଘରେ ସିଧା ସିଧା ଦେଲି ନ କହି, ତତେ ଛାଡ଼ି ଗୋ ମୁଇଁ ନାଇଁ ପାରେ ରହି। ସତେ ଗୋ ମାମୁଁ, ଇ ତୋର୍ ସାଙ୍ଗେ ନୂଆ ଦିନ ବିତାମି, ବିତାମି, ବିତାମି। ମାମୁଁ ଗୋ, ମୁଇଁ ତତେ ଏକା ବିହା ହେମି ନାଇଁ ତ କୁଆଁରୀ ରହେମି। ସତେ ଗୋ ମାମୁଁ, ମୁଇଁ ତତେ ଏକା ବିହା ହେମି ନାଇଁ ତ କୁଆଁରୀ ରହେମି। ମାମୁଁ ଗୋ, ଟିକେ ବତରେ ବତରେ ଯିବ ଗୋ ପିଲା। ମରିଗଲା ବେଲେ କାଠ ଗୁଟେ ଦେମି ଗୋ, ଆମର ନୂଆନି ପୁଡ଼ାବ। ମୁଇଁ କାଁ ହେଲା ଯେ ରାଣୀ ହେମି, ଗୁଟେ ଗଲେ ଆର୍ ଗୁଟେ ନାଇଁ ଦେଖମା। ମାମୁଁ ଗୋ, ଆର୍ ଘରେ ସିଧା ସିଧା ଦେଲି ନ କହି। ଆର୍ ତତେ ଛାଡ଼ି ଗୋ ମୁଇଁ ନାଇଁ ପାରେ ରହି। ଆର୍ ଘରେ ସିଧା ସିଧା ଦେଲି ନ କହି। ଆର୍ ତତେ ଛାଡ଼ି ଗୋ ମୁଇଁ ନାଇଁ ପାରେ ରହି। ଇ ତୋର୍ ସାଙ୍ଗେ ନୂଆ ଦିନ ବିତାମି, ବିତାମି, ବିତାମି। ମାମୁଁ ଗୋ, ହେ ମୁଇଁ ତତେ ଏକା ବିହା ହେମି ନାଇଁ ତ କୁଆଁରୀ ରହେମି। ହେ ମୁଇଁ ତତେ ଏକା ବିହା ହେମି ନାଇଁ ତ କୁଆଁରୀ ରହେମି। ମାମୁଁ ଗୋ, କାଏଁ ଯେ ଜାନିଛ? ଏ ତ ଲାଗି ଗୋ। କାଏଁ ଲାଗୋ? ତମକେ ତ କହୁଛି। ମାମୁଁ ଗୋ, ହଁ ଗୋ ପିଲା, ହେଲେ ସୁରେ ସୁତ୍ରେ ନ ଯେ ଭଲ୍ ଲାଗବା। ଇ ତ ଲାଗି ଗୋ, ଦିଲ୍ କେ ମୋର୍ ବିକି ଦେଇଛେ, ବିକି ଦେଇଛେ ଗୋ, ବିକି ଦେଇଛେ। ଇ ତ ଲାଗି ଗୋ, ନୂଆ ନୂଆ, ନୂଆ ନୂଆ ସପନ ଦେଖୁଛେ। ତ ଲାଗି ଗୋ, ସବୁ ସୀମା ଡେଗି ଆସିଛେ, ଡେଗି ଆସିଛେ, ମୁଇଁ ଡେଗି ଆସିଛେ। ତ ଲାଗି ଗୋ, ଘର ଲୋକ ପର କରିଛେ। ମାମୁଁ ଗୋ, ହେଲେ କାଁ ହେଇଛେ ଜାନିଛ? ଜଲୁଥିବା ସାରା ଦୁନିଆ, ମୁଇଁ ହେବି ତୋର କନିଆ, ତୋର କନିଆ। ମାମୁଁ ଗୋ, ହେ ପ୍ରେମ ରଙ୍ଗେ ମୁଇଁ ତତେ ରଙ୍ଗାମି, ରଙ୍ଗାମି, ରଙ୍ଗାମି। ଆଗୋ ସୁନ୍ଦରୁ, ମା କାଁ ହେଲା ଯେ ନାଇଁ ବୋଲସ? ହେ ବିହା ହେମି ତ ତତେ ହେମି ନାଇଁ ତ। ମୋର୍ ନା ଗାଁ ତୁମର ମନକେ ଗଲା କି ନି ବୋଲଛେଁ। ନାଇଁ ହେବା, ସତେ ନାଇଁ ହେବା। ତୁମର ସୁରୁଟା ଆଣିଛ କି ନି ଗୋ? ସୁରୁଟା ନାଇଁ ରେ ମା, ଯାହା ହେବା ଇଥିରେ ନ କବାର୍ ହେବା। ସତେ? ଓଏ, ଓଏ! ହେନ୍ତା ଅଛେ ନାଇଁ କାଁ? ଓଏ! ସତେ ଗୋ ମାଉଁ, କାଁ କରବ ଗୋ, ସୁରୁଟା ନାଇଁ ଆନଲେ ମତେ ତ ବଡ଼ ଥି ଭଲ୍ ନାଇଁ ଲାଗବା ଗୋ। ସତେ ଗୋ ମାଉଁ, ନାଇଁ ଲାଗବା। ମାମୁଁ ଗୋ। କେନ୍ତା ହଉଛେ ବିଚରି ଦାଗ। ତୋତେ ଲାଜ ନାଇଁ ରେ ଗାଡ଼। ହାୟ ଲାଗାବା। ହାୟ ଲାଗତା। କାଁ କରବ, ତମ ଲାଗି ଇଟା ହିନସ୍ତା ହେବା ଲାଗି ଆଇଛୁଁ ଆମେ। କାହାକେ? ସକାଲ ପାଲେ କଳାହାଣ୍ଡି ଯିମୁ। ଦେଖ ନା, ଚିକ୍ ଚିକ୍ କରୁଛେ। ହଁ ଯେ ଏକା ସାରି ଯିମା ରେ ମା। ତୁଇ କାଣା ଏକଲା ଯିବୁ କେଁ? ମାମୁଁ ଗୋ, ହେଟା ବଡ଼ ଥି ଯିମା ନାଇଁ କେଁ? ଆର୍ କେତେ ପଚାରୁଛ ଥର କେ ଥର ହୋ। ହେ ମାମୁଁ ଶୁଣ ଏଥର। ଆର୍ କୁଟିଲା ବୋଲି ମୋର୍ ନାମ ପ୍ରଚାର ମା। ହେ ମାମୁଁ ଶୁଣ ଏଥର। ମାମୁଁ ଗୋ, ପୂର୍ବେ ଜନ୍ମ ମୋର ନାମଟି ବିରଜା ଗୋ, ନାମଟି ବିରଜା। ହେ ପୂର୍ବେ ଜନ୍ମ ମୋର ନାମଟି ବିରଜା ଗୋ, ନାମଟି ବିରଜା। ମାମୁଁ ଗୋ, ରହିଥିଲି ମୁଇଁ ତ ବୈକୁଣ୍ଠପୁର। ହେ ମାମୁଁ ଶୁଣ ଏଥର। ମାମୁଁ ଗୋ, କେତେ ପଚାରୁଛ ଥର କେ ଥର। ହେ ମାମୁଁ ଶୁଣ ଏଥର। କୁଟିଲା ବୋଲି ମୋର୍ ନାମ ପ୍ରଚାର ମା। ହେ ମାମୁଁ ଶୁଣ ଏଥର। ପୂର୍ବେ ଜନ୍ମ ମୋର ନାମଟି ବିରଜା ଗୋ, ନାମଟି ବିରଜା। ପୂର୍ବେ ଜନ୍ମ ମୋର ନାମଟି ବିରଜା ଗୋ, ନାମଟି ବିରଜା। ମାମୁଁ ଗୋ, ରହିଥିଲି ମୁଇଁ ତ ବୈକୁଣ୍ଠପୁର। ହେ ମାମୁଁ ଶୁଣ ଏଥର। କେତେ ପଚାରୁଛ ଥର କେ ଥର। ମାମୁଁ ଶୁଣ ଏଥର, ମାମୁଁ ଶୁଣ ଏଥର। ଏ ହେ! ପଟାମୁଣ୍ଡା ପାଖେ ହରିନଗର। ପଟାମୁଣ୍ଡା ପାଖେ ହରିନଗର। ଭଲ ପାଇଥିଲୁ ଶିବ ମନ୍ଦିର। ହାୟ, ହାୟ, ହାୟ। ଲାମା। କିଏ ରେ? ଗୌରାବନ ଗୋହିରା। ହାୟ, ହାୟ, ହାୟ। ଗୌରାବନ ଗୋହିରା ଖୋଜଲେ କରୁଛ ରାମଟୁ। ଝୁଲିଆ ପିଲାକେ ଭଲ ପାଇଥିଲେ ହୋ ଗୋ ମାଡ଼ି। ହାୟ, ହାୟ, ହାୟ। ଓ ମାଡ଼ି। ତମେ ଯେ ସେ ପାଏ ତ। ତମେ ଯେ ସେ ମହାକାଳ ଆର୍ କେତେ ଦିନ ରହେବ? ହାୟ, ହାୟ, ହାୟ। ଏ ଝୁଲିଆ ପିଲାକେ ଭଲ ପାଇଥିଲେ ହୋ ଗୋ ରାନୀ। ଏ ରାନୀ। କାଏଁ ହେଲା? ରାନୀ ଗୋ। ଏ ରାନୀ। ଆଁ? ଆଜ୍ ନାଇଁ, କାଲ୍ ନାଇଁ, ଯୁଗେ ଯୁଗେ କଥା ରହେବ। ତତେ ଲାଜ ନାଇଁ ରେ ଗାଡ଼? ଯୁଗେ ଯୁଗେ କଥା ରହେତା ଯେ, ତୁଇ ତ ଯେନ୍ ଇଟା ଏନ୍ତା କହୁଛୁ, ମତେ ଚିନ୍ତା ପସଲାନ। ତୋରଟା ମତେ ନାଇଁ ହେବାର, ମୋରଟା ତତେ। ହେଲା ଗୋ। ଦିନେ କୃଷ୍ଣ ସାଙ୍ଗେ ପ୍ରୀତି କଲି ରଙ୍ଗେ, ମୁଇଁ ଭାବ କଲି ରଙ୍ଗେ। ରାଧା ଆସି ମତେ ଶାପ ଦେଲେ ରାଙ୍ଗେ ଗୋ, ଶାପ ଦେଲେ ରାଙ୍ଗେ। ଦିନେ କୃଷ୍ଣ ସାଙ୍ଗେ ପ୍ରୀତି କଲି ରଙ୍ଗେ, ଭାବ କଲି ରଙ୍ଗେ। ରାଧା ଆସି ମତେ ଶାପ ଦେଲେ ରାଙ୍ଗେ ଗୋ, ଶାପ ଦେଲେ ରାଙ୍ଗେ। ମାମୁଁ ଗୋ, ମତେ କାଁ ବୋଲି ଶାପ ଦେଇଥିଲେ ଜାନିଛ? ସତେ ଗୋ ପିଲା, ନାଇଁ କହେଲେ ହେଲେ କେନ୍ତା କରି ଜାନବୁ ନାଇଁ କାଁ? ଆର୍ ନଦୀ ରୂପେ ବହି ଯାଅ ସତର ହୋ। ହେ ମାମୁଁ ଶୁଣ ଏଥର। ମାମୁଁ ଗୋ, କେତେ ପଚାରୁଛ ଥର କେଥର? କେତେ ପଚାରୁଛ ଥର କେଥର? ମାମୁଁ ଶୁଣ ଏଥର, ହେ ମାମୁଁ ଶୁଣ ଏଥର। ମାମୁଁ ଗୋ, ହେଲେ କାଁ ହେଇଛେ ଜାନିଛ? ଯେତେବେଲେ ମତେ ରାଧା ଅଭିଶାପ ଦେଇଥିଲେ ଗୋ ପିଲା, ଯେ ତୁଇ ନଦୀ ରୂପେ ବହି ଯିବୁ ବୋଇଲେ, ହେତେବେଲେ କାଁ ହେଇଛେ ଜାନିଛ? କୃଷ୍ଣ ଆସି ମତେ କାଁ ବୋଲି କହେଲେ ଜାନିଛ? ମାମୁଁ ଗୋ, ଆର୍ କୃଷ୍ଣ ଆସି ମତେ କହିଲେ ଆଦରେ, କହିଲେ ଆଦରେ। ଦ୍ୱାପରେ ଜନ୍ମିବୁ କୁଟିଲା ନାମରେ, ତୁଇ କୁଟିଲା ନାମରେ। ମାମୁଁ ଗୋ, ଆଗୋ ପିଲା, ଆର୍ ବିପିନ ବନେ ଥିବୁ ରାଧା ସଙ୍ଗରୁ। ମାମୁଁ ଶୁଣ ଏଥର। ମାମୁଁ ଗୋ, ଆର୍ କେତେ ପଚାରୁଛ ଥର କେଥର? ଆର୍ କେତେ ପଚାରୁଛ ଥର କେଥର? ମାମୁଁ ଶୁଣ ଏଥର। ହେ ମାମୁଁ ଶୁଣ ଏଥର। ବ୍ରହ୍ମ ବୈବର୍ତ୍ତରେ। ମାମୁଁ ଗୋ, ଆଗୋ ପିଲା, ଯେ ମୋର୍ ନାଁ କାଁ ହେଲା କିନି ବୋଲଛେଁ। ସତେ? କାଏଁ କଥା ଗୋ? ଏ ମା, ଯିବାଟା ଯିବ ଯେ। ହଏ, ହଏ, ହଏ। ଯେ ଗଲା ଗଲା ବେଲକେ ତୁମର ହେଟା। ମାମୁଁ ଗୋ। ଓ! ମା ଗୋ, ହେଟା ବୋଲେ କାଣା? ଏ ମା, ହେଟା ବି ନାଇଁ ଜାନବା? ନାଇଁ ଗୋ ପିଲା। ଏ ମା, ତୁମେ କେବେ ଦେଶୀ ଛୁଆ ନାଇଁ କାଁ ବୋଲଛେ? ତୁମର ହେ ଗଲା ଗଲା ବେଲକେ ହେ ଚଟନି। ମା ଗୋ, ଚଟନି ତୁମର ଖାଇବାର ବସରା ଅଛେ, ତାର୍ କାଁ ବୋଲଛେ? ନେ ଦେଖବା, ମୋର୍ କାହ୍ନା ଦାଦା କାଁ ବୋଲଛନ୍ ଜାନିଛ? ହେ ଗଲା ଗଲା ବେଲକେ କିନି ତ। ହଁ। ହେଲେ ଗଲା ପଞ୍ଜାବୀ ଡ୍ରାଇଭର ମିତାନ୍ ଦିଶୁଛନ୍ ଯେ, କାଁ କରବ, ଡାଡ଼ି ଟିକେ କାଟି ଦେଇଛନ୍। ପିଲାର ହାତ ଗୁଡ଼ ଦେଖ ରେ ମା, କେନ୍ତା ଲାଗୁଛେ ଯେ। ମାମୁଁ ଗୋ, ଆଗୋ ପିଲା, ଯାହା ହେଲାନ ହେଲାନ। ଆର୍ ମୁଇଁ ଯାଉଛେଁ ଚିହ୍ନ ଗୋ ମାମୁଁ। ଓଏ! ଆଁ? ହେ ମୋର୍ କାହ୍ନା ଦାଦା କାଁ ବୋଲୁଛନ୍ ଜାନିଛୁ? କାଁ ବୋଲୁଛନ୍? ହେ ଗଲା ଗଲା ବେଲକେ ତୁମର ହେଟା ଟିକେ ଦିଅ। ସତେ ଦେମି, ସିଓର ଦେମି। ମାମୁଁ ଗୋ, ଆଗୋ ପିଲା, ଯେ ଦେବାଟା ଦେମି। ଆଁ? ହେଲେ ତୁମେ କେନ୍ତା ମୋର୍ ନାଁ ଗାଁ ପଚରିଦେଲେ କହିଦେଲି ଗୋ ମାମୁଁ। ମୁଇଁ ଗଲା ଗୁଟେ କଥାରେ ପଚରମି ବୋଲଛେ ଗୋ ପିଲା। ମା ଗୋ, ମୁଇଁ ଜାଣା ବି ପଚରେ, ଜାଣା ବି ପଚରେ। ମାମୁଁ ଗୋ, ଯେ ମୋର୍ ବହୁକେ ଦେଖିଛ କାଁ ବୋଲଛେ? ତୋର ବହୁକେ? ହଁ, ହଁ। ତୋର ବହୁ ତ ବହୁ, ତୋର ନାଁ ଗାଁ ବି ନାଇଁ ଦେଖି। ସତେ ନାଇଁ ଦେଖି। ଓଏ! ମା, ତୁମେ ଦେଖିଥିଲେ ବି ନାଇଁ ବଲସ। କେନ୍ତା କା? ଆଁ? କେନ୍ତା? ହେନ୍ତା ତ ଆର୍ କେନ୍ତା? ବିଲକୁଲ ମୁଲେ ମୁଲେ ନାଇଁ ବୋଇଲି ଯେ। ମାମୁଁ ଗୋ। ଓଏ ଗୋ! କାଇଁ ସେ ଜାନିଛ? ଆର୍ ଧାଜଗୁରିଟା କଲି ଅଟା ମାମୁଁ ଗୋ, ବହୁ ମୋର୍ କେନ୍ ଆଡ଼େ ଗଲା। ଆର୍ ଛିନା ଛିନା ବନା ବନା ଲାଗୁଛେ ମା, ଘରେ ନାଇଁ ଦେଇତଲା। ମାମୁଁ ଗୋ, ଆର୍ ଘରେ ଟାଟ୍ ବାଟ୍ ସବୁ ହେଇଛେ ମେଲା, ଆର୍ ଘରେ ଟାଟ୍ ବାଟ୍ ସବୁ ହେଇଛେ ମେଲା। ସତେ ଗୋ ମାମୁଁ। ଏ ମା, ସେ ସେତ୍କି ତୋର ଦିନ କାଲ ଅଛେ। ଏବରୁ ଏନ୍ତା ମେଲା କାହିଁ କରୁଛ? ମାମୁଁ ଗୋ, ମେଲା ନାଇଁ ଗୋ ପିଲା, ମୋର୍ ବହୁ ଯାଇଛେ ଯେ ଆମର୍ ଟାଟ୍ କବାଟ ମେଲା କରିଦେଇଛେ ବୋଲଛେ। ଯେ ଶୁନ୍ ତ। ଆଁ? ତୁଇ ଯାହା କରୁଛୁ, କରୁଛୁ, ଯେନ୍ ବୁତ୍ ଆର୍ ବାହାରେ ମା। ଆର୍ ତୋର ବହୁ ବି ହେନ୍ତା କଲାନ। ତତେ ଲାଜ ନାଇଁ ରେ ଗାଡ଼? ଟିକେ ହେଲେ ସୁରେ ସୁତରେ ଥିତୁ ବୋଲେ ୱାନ୍ ଲାଗତା। ମତେ ଗାଡ଼ ନାଇଁ, ମତେ ନାଲା ଦେଲେ ମତେ ହାୟ ଲାଗତା। ସତେ। ମାମୁଁ ଗୋ, ଆର୍ ଧାଜଗୁରିଟା କଲି ଅଟା ମାମୁଁ ଗୋ, ବହୁ ମୋର୍ କେନ୍ ଆଡ଼େ ଗଲା। ଧାଜଗୁରିଟା କଲି ଅଟା ମାମୁଁ ଗୋ, ବହୁ ମୋର୍ କେନ୍ ଆଡ଼େ ଗଲା। ଆର୍ ଛିନା ଛିନା ବନା ବନା ଲାଗୁଛେ ମା, ଘରେ ନାଇଁ ଦେଇତଲା। ଆର୍ ଘର ଟାଟ୍ ବାଟ୍ ସବୁ ହେଇଛେ ମେଲା, ଆର୍ ଘର ଟାଟ୍ ବାଟ୍ ସବୁ ହେଇଛେ ମେଲା। ମାମୁଁ ଗୋ, ଆର୍ ଧାଜଗୁରିଟା କଲି ଅଟା ମାମୁଁ ଗୋ, ବହୁ ମୋର୍ କେନ୍ ଆଡ଼େ ଗଲା। ଆର୍ ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇତଲା। ବାପ ଲାଗିଲେ ପୁଅ ଦଶା। ହାୟ, ହାୟ, ହାୟ। କିଏ ରେ? ବାପ ଲାଗିଲେ ପୁଅର ଦଶା। ରାଣୀ ମାଝିର ବନ୍ଦନା ବସା। ବାପ ଲାଗିଲେ ପୁଅର ଦଶା, ରାଣୀ ମାଝିର ବନ୍ଦନା ବସା। ଦିଅର ସାଙ୍ଗେ ପାଏ। ଦିଅର ସାଙ୍ଗେ ପାଏ। କହେ ଭୀଷ୍ମ ଭାରତର କଥା ଧନମାଲି ଲୋ। ହଁ, ହଁ, ହଁ। ଏ ଧନ। ହଁ? ଆଗ ଧନ। ହଏ। ସଲଖି ଚାଲବୁ ନାଇଁ। ମା ଗୋ, କେନ୍ତା ଚାଲମି ସେ? କେନ୍ତା ଚାଲବୁ? ମୋଟା ପଡଲେ ପୁରା ହାୟ ଲାଗତା। କାଁ କରବୁ, ଇ ସୋଲେ କେନେ କାହିଁ ଯାଇଛନ୍ ଯେ କିଛି ନାଇଁ। ନହେଲେ ତୋର ହାୟ ଲାଗବା ରେ ବେଟି। ମା ଗୋ, ହେଲେ ଗୋ ତୁମେ। ମାମୁଁ ଗୋ, କାଏଁ ହେଇଛେ ଜାନିଛ? ଆ ସୁନ୍ଦରୀ ମୁହେଁ ପ୍ରେମ ଲଗାଇ, ବହୁ ମୋର୍ ମାରେ ଟହର, ବହୁ ମୋର୍ ମାରେ ଟହର। ହେଲେ ଗୋ ଲଗେଇ ବୁଲେ କଲର। ସୁନ୍ଦରୀ ମୁହେଁ ପ୍ରେମ ଲଗାଇ ବହୁ ମୋର ମାରେ ଟହର, ବହୁ ମୋର ମାରେ ଟହର। କଲା କୁଚି କୁଚି ବାଲେ ଗୋ ଲଗେଇ ବୁଲେ କଲର। ବୁସ୍କି ନାଇଁ କି ପତଲି ନାଇଁ, ଟିକେ ଚୁପ୍ କୁଚି ପାଟା, ଟିକେ ଲୁସ୍କି ଲୁସାଟା। ମାମୁଁ ଗୋ, ଚାଲି ଯାଉଥିସି ମାମୁଁ ଗୋ, ତାତ ଫିକି ଫିକିବା। ଆର୍ ଉଗେ ବାଲେ ଦେଖିଛୁ କାଁ କହ ରେ ପିଲା, ଆର୍ ଉଗେ ବାଲେ ଦେଖିଛୁ କାଁ କହ ରେ ପିଲା। ମାମୁଁ ଗୋ, ଆର୍ ଦାସଗୁରିଟା କଲି ଅଟା ମାମୁଁ ଗୋ, ବୋହୂ ମୋର୍ କେନ୍ ଆଡ଼େ ଗଲା। ଚିନା ଚିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ମାନେ କେନ୍ତା, କେନ୍ତା ହେତା, ଖିସେ ମୋର୍, ଖିସେ ମୋର୍, ଖିସେ ମୋର୍। ହଁ, ହଁ, ହଁ। ଏ, ଲାଇନ ମରେ ଛାଡ଼ିଦେଲି କେ ବାଣୀ ନନି ଲୋ। ହଁ, ହଁ, ହଁ। ଏ ବାଣୀ। କାଏଁ ହେଲା? ଲାଇନ ମରା ଶିଖ। ମାନେ ଶିଖତେ କେନ୍ତା ହେତା, ଖିସେ ମୋର୍। ଏ ହେ, ହୀରାକୁଦର ବିଜଲି ବତି ମନ ଥିଲେ କାଁ ଜଲସି? ନାଇଁ ଜଲତା, କେନ୍ତା ହେତା, ଖିସେ ମୋର୍, ଖିସେ ମୋର୍, ଖିସେ ମୋର୍। ତୋର ଲେଖେନ୍ ବାଣୀ ନନି କହ ଗୋ ବାଣୀ। ଓ! ଏ ବାଣୀ। ହଁ। I love you ବୋଲେ ଚଲସି ଭାଲ୍। ମା, ହେଟା ନ ଜାନଛ କାଁ ଗୋ? I love you ବୋଲେ। ତମର ମିତାନଟା ମୁଇଁ ଯଦି ବିହା ହେମି ବୋଲେ, ମା ଗୋ, 6 ଦିନ ଗଲା ନାଇଁ ଖଟି ପାଏନ୍ ଗୋ ପିଲା, ରାଣ୍ଡି ହେଇଯିମି। ମା, ତମେ ତ ପିଉଛ ପେଟେ ଆର୍ ଶୁଉଛ ଖଟେ, ମୁଇଁ କାଁ କରମି ଇଟା ନେଇକିରି ମା? ଆର୍ ତଲେ ରେଗଲେ କେନ୍ତା ଲାଗବା? ହାୟ ଲାଗବା, କେନ୍ତା ଲାଗବା? ହାୟ ଲାଗବା। ମାରା, କାଣା କରୁଛ ଗୋ? ମାମୁଁ ଗୋ, ଯେ ସତେ ଗୋ ମାମୁଁ, ଯିବି ନ। ସତେ। ଟାଟା ଗୋ। ବାଏ ବାଏ। ସତେ ଯାଉଛେଁ ନ।